ད་ལོ་སར་རིང་ང་གཅིག་དང་གཅིག་ག་ཕྱག་ག་སྐྱོད་ཅེས་སི་ལུགས་སྲོལ་མ་བཟང་པོ་ཡོད་དེ་ནོག། ལྟོས་སོང་པ་ཟེར་ནི་དེ་ནི་ཕྱག་ག་ཆ་རྒྱ་ལ་མང་པོ་ཞིག་གིས་ཨོཾ་ཨཱཿཧཱུྃ་ཞུ་ཟེར་ནོག། ཡང་མང་པོ་ཞིག་གིས་ཨ་མ་ཞུ་ཟེར་ནོག། མང་པོ་ཞིག་གིས་ཨོ་མ་ཞུ་ཟེར་མཁན་ཡོད་དེ་ནོག། དེ་ཚང་མའི་ནང་ནས་ད་རྒྱུ་མཚན་ཤེས་བྱ་ཚང་མ་ཡོད་དེ་ནོག། དེ་ཡིན་ན་ཡང་དེ་ཚང་མ་ནས་རྒྱུ་མཚན་རྒྱ་ལ་རིག་ཀའོ་ཡོད་ཀྱག་ཞུས་པ་ཡིན་ན་ཨོཾ་ཨཱཿཧཱུྃ་ཞུ་ཟེར་ཟེར་ཡོད་དེ་ནོག། ཅི་ཞུས་པ་ཡིན་ན་དེ་ནི་ང་དང་དུས་རྒྱུན་དུ་རྟེན་འབྲེལ་ལས་བཞག་དེ་ནི་ཨོཾ་བཀྲ་ཤིས་པར་གྱུར་ཅིག་ཟེར་ནོག། ཅི་ད་ཨོཾ་གྱི་དོན་དག་པོ་དེ་ནི་ང་དང་བཀྲ་ཤིས་པའི་དོན་དག་ཅིག་ཡིན་ནོག། ལྷག་པར་དུ་ཨོཾ་ཟེར་མཁན་པོ་ཅི་ནོག་ཞུས་པ་ཡིན་ན། རྒྱུད་རྡོ་རྗེ་རྩེ་མོ་ནང་ལོགས་ཀ་ཨོཾ་ནི་ཅི་ཞིག་ཡིན་པ་བརྗོད། མཆོག་དང་ནོར་དང་དཔལ་དང་ཡང་། དམ་བཅའ་བ་དང་བཀྲ་ཤིས་དོན། རྡོ་རྗེ་འཛིན་པའི་སྔགས་སུ་ཟེར་གསུངས་པ་མཛད་དེ་ནོག། ལྟོས་སོང་པ་ཟེར་ནི་ཨོཾ་ཟེར་མཁན་པོ་བཀྲ་ཤིས་ཤེས། ཅི་བཀྲ་ཤིས་ཟེར་ནོག་ཟེར་ན་མཆོག་ཟེར་མཁན་པོ་རྒྱལ་ལ་ཡོང་ཅེས་སི་བཀྲ་ཤིས་ཤེས། ནོར་ཟེར་མཁན་པོ་དེ་ནི་ང་དང་རྒྱུ་ནོར་ཡོང་ཅེས་སི་དེ་ནི་བཀྲ་ཤིས་ཤེས། ནོར་དང་དཔལ་ཞུ་མཁན་པོ་དེ་ནི་ང་དང་དཔལ་རྒྱས་ཤེས། གཡང་ཁུག་ཤེས་སི་བཀྲ་ཤིས་ཤེས། དེ་ན་ཙོགས་ཀ་དེ་ནི་མི་འདོད་པ་སེལ་ཅེས་འདོད་པ་སྒྲུབ་ཅེས་སི་བཀྲ་ཤིས་ཤེས། ལྟོས་སོང་པ་ཟེར་ནི་ཨོཾ་ཟེར་མཁན་དོན་དག་ཏུ་ཆ་ནོག། ལྷག་པར་དུ་ཨོཾ་ཟེར་མཁན་པོ་ཅི་ནོག་ཞུས་པ་ཡིན་ན། ཨོཾ་ནི་ཡེ་ཤེས་སྙིང་པོ་དེ་རྡོ་རྗེ་སྐུ་ཐོབ་ཅེས་ཡིན་གསུངས་པ་མཛད་དེ་ནོག། ལྷག་པར་དུ་དེ་ནི་ཨཱཿ་ནི་བྱང་ཆུབ་བདག་མེད་པ་རྡོ་རྗེ་གསུང་ཐོབ་ཅེས་ཡིན་ཟེར་ནོག། ཧཱུྃ་ནི་དེ་ནི་སྐུ་གསུང་ཐུགས་ཉིད་དེ་རྡོ་རྗེ་གསུམ་མི་ཕྱེད་ཐོབ་ཅེས་འོ་གསུངས་པ་མཛད་དེ་ནོག། དོན་དག་པོ་བཅོམ་ལྡན་འདས་དེ་བཞིན་གཤེགས་པ་སྐུ་དང་གསུང་དང་ཐུགས་ཀྱི་སྔགས་ཀྱིས་བསྐྱེད་པའི་འདི་སྐད་ཅེས་བཀའ་སྩལ་ལེ་ནོག། ལྟོས་སོང་པ་ཟེར་ནི་ཨོཾ་ཞུས་པ་ཡིན་ན། ཅི་ད་ནི་ཉི་མ་གཅིག་ཨོཾ་ཨཱཿཧཱུྃ་ཞུས་པ་ཡིན་ན། ང་དང་དེ་ནི་གསང་སྔགས་དང་རིག་སྔགས་ཀྱི་དམ་ཚིག་མང་པོའི་གསུང་གི་གོ་ཆ་ད་ནོག། ཨོཾ་ཟེར་མཁན་པོ་དེ་ནི་མ་རྟེན་འབྲེལ་ཅན་ད་རེས་ང་ལ་ཞུས་མཁན་ཚང་མ་ཡིན་ནོག། ལྟོས་སོང་པ་ཟེར་ནི་ལོ་སར་ལ་ཞལ་སྐྱིད་ཅེས་དང་། ལོ་སར་ལ་དེ་ནི་ང་དང་བཀྲ་ཤིས་ཤིག་རྒྱུ་ལ་ཞིག་དགའ་བའི་རྟེན་འབྲེལ་འགྲིག་ཅེས། ཡང་ན་སྐྱིད་དུ་ཉི་མ་ཤར་ཅེས། ཡང་ན་ཤེས་རབ་ཀྱི་སྣང་བ་རྒྱས་ཤེས། དེ་ན་ཙོགས་ཀ་ལོ་སར་ལ་དེ་ནི་ང་དང་ལོ་བརྒྱ་མཐོང་ཅེས་དང་སྟོང་བརྒྱ་འཚོ་ཅེས་ཡིན་པ་ཡིན་ན་ཨོཾ་ཨཱཿཧཱུྃ་ཞུ་ཞུས་ན་རིག་གཞུང་དང་མཐུན་པ་སྐད་དང་མཐུན་པ་ཡིན་ནོག། ལྟོས་ཚང་མ་ལ་ཞུ་བ་ཡིན།